መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ። ሰላም ዲብ ቀድም እግል ለሰዓት ለለዳለ አኽባር ቀበት ዐድ ወኻርጅ እግል ቀድምኩም ቱ። ሰልፍ አርእስ አኽባር። ረኢስ ኢሳያስ አፈወርቂ አስክ ረኢስ ጅምሁርየት ግብለት አፍሪቅያ ልእከት አሰናይ ነድአ። 10 ጁን አምዕል ሹሀዳ ኤርትርያ ዲብ እቅሊም ዐንሰበ እብ ሐበን ዘከረት። እት እቅሊም ጋሽ በርካ 10 ጁን አምዕል ሹሀዳ ዲብ 16 ሙዴርያት እብ ሐበን ዘከረት። ቡርኪና ፋሶ ናይ ሐሰት ሐብሬ ድወል ምውዳቅ ጸሓይ እግል ልብጠር ተሐሰበት። ቻይና እብ ፍርድ ለገብእ በረ ምን ቃኑን ላቱ መነዕ ክምሰል ተዓርድ እብ ድግማን ወደሐት። ብሪጣንያ ማል ዐስከርየታ ዲብ 2.5 ምእታይት ምን ጅምለት ወጠንየት እተያ ክምሰል ትወክሉ ሐበረት። ዲብ ተፋሲል አኽባር እግል ንትዓደ። ረኢስ ኢሳያስ አፈወርቂ ረኢስ ሴሪል ራማፎዛ ጅምሁርየት ግብለት አፍሪቅያ ካልእ ውካን እግል ልምራሕ ሰበት ተሐራ፣ እብ ስሜት ሕኩመት ወሸዐብ ኤርትርያ ክምሰልሁመ እብ ስሜት ልእከት አሰናይ ነድአ። ረኢስ ኢሳያስ ዲብ ልእከቱ፣ ረኢስ ሴሪል ራማፎዛ ካልእ መረት ሰበት ተሐራ፣ ተጠውር እቅትሳድ ወቴክኖሎጂ ጅምሁርየት ግብለት አፍሪቅያ ክምሰልሁመ አተረዶት ዕላቀት ወመትሰዳዳይ ኤርትርያ ወግብለት አፍሪቃ ፍገሪት ክምሰል ወደ ለቡ ደማነት ሸርሐ። ዲብ ደንጎባ ረኢስ ኢሳያስ እግል ረኢስ ሴሪል ራማፎዛ ታመት ዓፍየት ወዲብ ሽቅሉ ሰርገል፣ እግል ሸዐብ ጅምሁርየት ግብለት አፍሪቃ ህዬ ሰላም ወተጠውር ተምና። ወድ 71 ሰነት ረኢስ ሴሪል ራማፎዛ ካልኣይ ናይ 5 ሰነት ውካን እግል ጅምሁርየት ግብለት አፍሪቃ እግል ልምራሕ እት ዮም 19 ጁን ቀሰም ከራ። 10 ጁን አምዕል ሹሀዳ ኤርትርያ እት እቅሊም ዐንሰበ እግል ዓኢላት ሹሀዳ ወውላድ ሹሀዳ እብ ሰድይ ክምሰልሁመ ሸትል እብ ሸትል ለትሸተለ እብ ሼቆሮት እብ ሐበን ውቅል ትዘከረት። እብ ደረጀት እቅሊም ዲብ መዲነት ከረን እተ ለገብአ በርናምጅ ዝክረት ናይ ዮም 19 ጁን ምሴ ሸዐብ ወጄሽ ለሻረከ ዲቡ አሴራር ሸምዐት ገብእ ዲብ ሀላ፣ ለትፈናተ ፍረቅ ዓዳት ለሻረከው ዲቡ ዕፍ ዓዳት ቀርበ። ዲብለ በርናምጅ ዝክረት ሙዲር ዓም ቅስም ዓዳት ወርያደት አሰይድ ስራጅ ሐጂ፣ ሸዐብ እብ ድዋር ድዋሩ እግል ዝክረት ሹሀዳእ ለወደዩ ወራታት ቃልየት ተርጀመት አምዕል ለሸርሕ ክምሰልቱ እንደ ሸርሐ፣ መሻረከት ሸዐብ ወጄሽ ሐመዳ። 10 ጁን ገጽ ፈጅር ሄነ ሓክም እቅሊም ዐንሰበ ሰፊር ዐብደለ ሙሰ ወቃይድ ጀብሀት ጄሽ ሸዕቢ ብርጋዴር ጀነራል ተክለ ልብሱ ለልትረከበቶም ሰብ ሰልጠት ሕኩመት ወጀብሀት ክምሰልሁመ እብ አላፍ ለልትዐለቦ ሸዐብ ወጄሽ አስክ መቅበረት ሹሀዳእ ሄራር እብ እገር ወደው። ዲብለ በርናምጅ ዝክረት ሰፊር ዐብደለ ሙሰ ዕንቦባ ከረ ዲብ ሀላ ናይ ሕሽመት ሙሻርከተ ዕጨይ ሸሂድ ሸትለው። ሰፊር ዐብደለ እተ ለአስመዐ ከሊመት፣ 10 ጁን እግልና እግል ኤርትርይን ፍንቲት አምዕል ሐበን ክምሰልተ እንደ ሐበረ፣ እግል ሹሀዳእና ዲብ ንትዘከር እማነቶም እብ ፍዕል እግል ንተርጅም መስኡልየት ወጠንየት ክምሰልቱ ሸርሐ። እት እቅሊም ጋሽ በርካ 10 ጁን አምዕል ሹሀዳ እብ ለትፈናተ በርናምጅ እብ ሐበን ዘከረት። ተፋሲሉ ምን መንሱር ዑስማን። እት እቅሊም ጋሽ በርካ 20 ጁን አምዕል ሹሀዳእ ዲብ 16 ምዴርየት ቦራታት ኬዋ ስድየት ዓኢለት ሹሀዳእ ወዕፌ ፈን እብ ሐበን ክም ትዘከረት ወካይል ኤሪና ሐበረው። እብ አሳስ እሊ፣ እብ መዓወነት ቅስም ዓዳት ወርያደት ፈርዕ ማሕበር ወጠን ሸባባት ወደረሰ ኤረትርያ ለዳላ ቀላየት ሕርየት ወእስትቅላል ክምሰልሁማ ፈራሰት ሹሀዳእ ለሸርሕ ዕፌ ፈን፣ እት ዮም 18 ጁን ዲብ ሐረት እዳረት አቅሊም ቅርብ እትላ፣ ሸዐብ፣ ዴሽ ወሸቃለ ሕኩመት ለሻረከው ዲቡ ወራታት ኬዋ ህዬ ገብአ። እት ዮም 19 ጁን ህዬ ዲብ ባረንቶ እብ አላፍ ለልትዐለብ ሸዐብ ወዴሽ ለሻረከ ዲቡ፣ እብ ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ ወቃእድ ቅያደት ምውዳቅ ጸሓይ ብርጋዴር ጀነራል እዮብ ፍስሃዬ ለትመረሐ በርናምጅ አብርሆት ሸምዕ ወበርናምጅ ዝክረት ገብአ። ለበርናምጅ ፍርቀት ዓዳት ክፈል ዴሽ 35 እብ ለቀደመቱ በርናምጅ ዝክረት ለተለ ዐላ። ሰክረቴር ጀብሀት ሸዕብየት እግል ዲሞቅራጥየት ወዐዳለት ዲብ ምዴርየት ባረንቶ አሰይድ ዳንኤል አብርሃ እትለ አስመዐየ ከሊመት፣ 20 ጁን እማነት ሹሀዳእና ዲብ አትመሞት ለሄረርናሁ እንደ ጌመምና፣ ቆምና እግል ስቡል ሽቅል ለእንጀድድ ዲበ አምዕል ክምታ እንደ ሸርሐ፣ ዓኢለት ሹሀዳእ እግል ስድየት ለልትነሰእ ለህላ መባደራት እብ ለትወቀላ እግል ልትከደም ዲቡ ተሐሰባ። እት ዮም 20 ጁን እት ለገብአ በርናምጅ ዝክረት ህዬ፣ ሓክም አቅሊም ሰፊር መሕሙድ ዐሊ ሕሩይ፣ ቃእድ ቅያደት ምውዳቅ ጸሓይ ብርጋዴር ጀነራል እዮብ ፍስሃዬ፣ ወሰክረቴር ጀብህት ሸዕብየት እግል ዲሞቅራጥየት ወዐዳለት ሰፊር መሕሙድ ዐሊ ጃብራ ለልትረከቦ እቶም መስኡሊን ዲብ አካን መቅበረት ምሔርበት ባርንቶ ዕንቦባ ከረው። ምዲር ምዴርየት ባርንቶ አሰይድ ተስፋአለም ባህታ እት ለሓለፈያ ልእከት 20 ጁን ሕሽሞታት ሹሀዳእና እንደ አዝሀርና ዲብ ገለድና እግል ንስበት ለተአትፋቅድ እብ ዕጹፍ እግል ንክደም ህዬ ገለድ ለእንበይእ ዲባ ቃልየት አምዕል ክምታ ሸርሐ። 20 ጁን አምዕል ሹሀዳእ ኤርትርያ እት እቅሊም ግብለት በሐር ቀያሕ እብ ለትፈናታ ጽበጥ እብ ሐበን ትዘከረት። እት ዮም 19 ጁን ሓክም እቅሊም ሰፊር መሐመድ ስዒድ መንታይ፣ ቃይድ ቅያደት ምፍጋር ጸሓይ ብሪጋዴር ጀነራል አብርሃም ዐንዶም ለመርሐው ወሸዐብ ወጄሽ ብዙሕ ለሻረከ ዲቡ አሴራር ሽምዓት ገብእ ዲብ ሀላ፣ ተርጀመት ወቀላየት እስትሽሃድ ለሸርሕ ዕፌ ዓዳት እብ ፍርቀት ዓዳት ንስሪ ናይ ቅያደት ምፍጋር ጸሓይ ቀርባ። እት ዮም 20 ጁን ህዬኒ ምን ዐሰብ እንክር ቅብለት ሐድ 15 ኪሎ ሜትር እንዴ ሬመት ለህሌት አካን መቅበረት ሹሀዳእ ለገብአ ሄራር ዝክረት ለአንበተ በርናምጅ ዝክረት ለአምዕል ለሸርሕ ጽበጥ ፈን እቡ ናይር ዐላ። ዲብለ በርናምጅ ሰፊር መሐመድ ስዒድ መንታይ እብ ስሜት ሸዐብ ወእዳረት እቅሊም፣ ቃይድ ቅያደት ምፍጋር ጸሓይ ብሪጋደር ጀነራል አብርሃም ዐንዶም ህዬ እብ ስሜት ውሕዳት ቅዋት ድፋዕ ናይለ ቅያደት ዲብ አካን መቅበረት ምሔርበት ዕንቦባ ከረው። ሰፊር መሕሙድ ስዒድ መንታይ ዲብለ አስመዐያ ከሊመት፣ 20 ጁን እግል ዝክረት ሌጠ ለትዘከር አምዕል እንዴ ኢትገብእ፣ አማነት ሹሀዳእ እግል ንተርጅም ለሰርገልናሁ በርናምጅ ጌማም ለእንወዴ ዲባ ወእግል ለተለ ሄራር ዝያድ ቅወት ወመቅደረት ለእንወስክ ዲባ ክምሰልተ እንዳ ሸርሐ፣ ዝክረት ዮም ዓመት እግለ ብዙሕ ገጽ ለዐል ዲቡ ዋይዲባት ወመቃወመት እንዳ ጋባህና መናበረት ሸዐብና እግል ነአስነ ዲብለ ትበገስነ ዲቡ ሰበት ገብእ ህሌት እግል ወራታትነ ሒለት ለወስክቱ ዲብ ልብል ሸርሐ። እሊ ክእነ ዲብ እንቱ 20 ጁን ዲብ ሙዴርያት እዳራት ደዋይሕ ወደገጊት እቅሊም ግብለት በሐር ቀያሕ እብ ለትፈናታ ጽበጥ ክምሰል ትዘከረት ወካይል ኤሪና ሐበረው። 20 ጁን አምዕል ሹሀዳእ ኤርትርያ ወጠን ዲብ ዝክረት ሐበን ሐንቴ ለትብል ስቅራት ዲብ ለትፈናተ ድወል እብ ሐበን ትዘከረት። ዲብ መዳይን ሪያድ፣ ጅዳ ወአነማስ ስዑድያ፣ አደውሐ ቀጠር፣ ቱርክያ፣ አቢጃን አይቬሪኮስት፣ ካይሮ መስር፣ ላስ ቬጋስ ውላየት አሜሪካ፣ ክምሰልሁመ አቡደቢ ኢማራት ለነብሮ መዋጥኒን ሸምዓት እንዳ ወልዐው ወጽበጥ ፈን እንዳ አዳለው ሹሀዳኦም ዲብለ ፈቅደው ዲብ ወቅት እብ መትሰባል አማነቶም እግል ልተርጅሞ ገለድ ጀደደው። ዲብለ ትፈናታ ለገብአ በርናምጅ ዝክረት ማሕበር ጃልየት አቡደቢ 8817 ድርሃም፣ አንፋር ማሕበር ጃልየት ጅዳ ህዬኒ መስኡልየት ራዓዮት 115 ዓይላት ሹሀዳእ ረፍዖ ዲብ ህለው፣ 2700 ሪያል ትበረዐው። እሊ ክእነ እሊ እባ ለሸቤህ ዲብ አነማስ ስዑድያ ለነብሮ ኤሪትርይን መስኡልየት ርፍዐት ሐምስ ዓይላት ሹሀዳእ ነስኦ ዲብ ህለው፣ አንፋር ማሕበር ጃልየት ሪያድ ወድዋራ 13652 ሪያል እግል ረዘቆት ሰንዱቅ አማነት ሹሀዳእ ትበረዐው ወሐምሳ ዓይላት እግል ርፍዖ ገለድ በየው። እምበል እሊ፣ ማሕበር ጃልየት ቀጠር እተ ለነዘመዩ በርናምጅ ዝክረት 11400 ሪያል ወ300 ዶላር፣ አንፋር ማሕበር ጃልየት ዲብ መስር 28350 ፓውንድ መስር ወ1360 ዶላር፣ ስካን ላስ ቬጋስ ውላየት አሜሪካ ህዬ 36000 ዶላር ልትበረዖ ዲብ ህለው፣ መስኡልየት ርፍዐት ናይ 80 ዓይላት ሹሀዳእ ነስአው። ዲብ መዲነት ስነይ ለህለው ሸቃላ ናይ ለትፈናተየ መአሰሳት ሕኩመት ምን ናይ ወርሕ ማህየቶም እንደ አትፋገረው፣ እግል ሕጉዛም ዓይላት ሹሀዳእ ክምሰል ሰደው ወኪል ኤሪና ሐበራ። ዲብለ ዓደት ለሐድረ ሙዲረ ሙዲርየት ስነይ አሰይድ ስዩም ገብረ ኢየሱስ፣ ደዓም እብ ሸቃላ ሕኩመት ለአትፋገረት 180000 ናቅፋ 39 ዓይላት ሹሀዳእ አትሐደሮት ክምሰል ገብአት እግለን እንደ ሐበረ፣ ዮም ዓመት ለትፋገረ 60000 ናቅፋ ህዬኒ እግል አርበዓ ዓይላት ሹሀዳእ ክምሰል ትካፈላ ተአመረ። ነፈር መክተብ ዐመል ወመንገፎ እጅትማዕየት ሻብ ዑመር ዑስማን በጀቱ፣ ሸዐብ ወሸቃለ ሕኩመት ዓይላት ሹሀዳእ እግል ስድየት ለነስአው መባደረት እንደ ሐመዳ፣ ለትገብእ ሰዳይት ዲብ መናበረት ዓይላት ሹሀዳእ ዶር እጃቢ ክምሰል በ አፍሀማ። እሊ እበ ለሸብህ ደረሳ መዳርስ ምግባይት ደረጀት ሳግም እት ቀበት ክልኤ ሰነት ለአትፋገረው 15560 ናቅፋ እግል 12 ዓይላት ሹሀዳእ ትካፈላ። ምን መመቅርሐት መምህር ዘርኡ ረዳ እግል ኤሪና እተ ለሀበ ሐብሬ፣ ሀደፍ ናይላ ዲብ ሰነት 2021 እብ ደረሰ ለአንበተ በርናምጅ፣ አጀኒት ሹሃዳእ ዲብ መድረሰት ለለትሐዝዮም አላት ምህሮ እግል አትመሞት ወአትናየት ክምሰልቱ ሐበራ። መስኡለት መክተብ ዐመል ወመንገፎ እጅትማዕየት ዲብ ሙዲርየት ስነይ አሰይዳ ደሃብ ዮሴፍ እብ ጃታ፣ ዓይላት ሹሃዳእ እግል ስድየት ዲብላ በርናምጅ ዲብላ ሙዲርየት ክም ዓዳት እንደ ትነስአ ምን ልትከደም እቡ ምን መደት ረያም ክምሰል አንበተ እንደ ሐበረት፣ ደረሳ እብ ጃቶም አትፍንጌም ለህለው እግል ስድየት ለነስአው መባደረት ሐመደት። እት እቅሊም ምግብ እብ መናሰበት 20 ጁን ዝክረት ሹሃዳእ ሰዳይት ማል ገብአት። እብ አሳስ እሊ፣ ሸቃላ መደኒን ፈረዕ ጀብሀት ሸዕብየት እግል ዲሞቅራጥየት ወዐዳለት ሙዲርየት ሰረጀቃ ክምሰልሁመ፣ ስካን ሙዲርየት ጎዳይፍ ወአክርያ እግል 101 ዓይላት ሹሃዳእ 89,000 ነቅፈ በርዐው። ለማል 21,000 ነቅፈ እብ አንፋር ሸቃላ መደኒን ጀብሀት ሸዕብየት እግል ዲሞቅራጥየት ወዐዳለት ሙዲርየት ሰረጀቃ፣ 10,000 ነቅፈ ሄኒ እብ ስካን ሙዲርየት አክርያ፣ 84,000 ሄኒ እብ ስካን ሙዲርየት ጎዳይፍ ለትፋገረት ተ። እምበል እሊ፣ ዲብ ሙዲርየት ፓራዲዞ ዮም ዓመት አስክ መድረሰት ዋርሳይ ይከአሎ ሳዋ ለልትደረው 14 ዓይላት ሹሃዳእ ደረሰ 11 ፈስል ክል ምኖም 2,000 ነቅፈ ሰዳይት ገብአት። እብ ጃት ብዕደት ዲብ ደገጊት እምበይቶ፣ ኮዳዱ ወጸሎት ሙዲርየት ጋላ ነፍሒ እግል ዝክረት አምዕል ሹሃዳእ እት ዮም 20 ጁን ወራታት ኬዋ ትሰርገላ። ለትሰርገለ ሽቁል እግል ሸትል ለገብእ ሕፈር ሐፊር ወጸሪግ ጽርግያታት ረድምየት ለከምክም ቱ። ሙሻርከት እብ ጃቶም እላ ቃልየት አምዕል ሹሃዳእ ፈዓልየት እማነቶም እብላ ለረፍዕ በርናምጅ ዲብ ትዘከር ለለትሐብን ክምሰልቱ ሸርሐው። ኸበር እስትሽሃድ። ዲብ እዳረት መዲነት ባጽዕ መስኡል ውሕዳት ቃኑን ወንዛም እንደ ገብአ ከድም ለጸንሐ ገዲም ሙናድል የማነ ፍስሐጼን ወልደስላሴ እብ ሕማም እት ዮም 19 ጁን ዲብ 70 ሰነት ዕምሩ አስተሽሀዳ። ዲብ ወርሕ ጃንዋሪ ዲብ ንዳል ተሕሪር ኤረትርያ ለትነዘመ ወእት ሰነት 1977 ዲብ ጀብሀት ሸዕብየት ተሕሪር ኤረትርያ ለተሓበረ ሙናድል የማነ አስክ አምዕል ሕርየት ዲብ ጄሽ ቅታል አስክ ቃኢድ ፈሲለት በህለት ሐቆ ሕርየት ሄኒ ዲብ እዳረት መዲነት ባጽዕ ዐሰብ እብ ለትፈናተ መስኡልየት እግል ሸዕቡ ወወጠኑ እብ መትሰባል ለከድመ ምሔርባይ ቱ። ገዲም ሙናድል የማነ ፍስሐጼን በዐል ፈራዕ ወአብ አርበዕ ውላድ ቱ። ዓደት ቀብሩ ዮም 21 ጁን ሰርማል ዲብ አካን መቅበረት ሹሀዳእ አስመረ ተመት። እዳረት እቅሊም ቅብለት በሐር ቀያሕ እብ እስትሽሃድ ገዲም ነፈራ የማነ ፍስሐጼን ወልደስላሴ ለትሰመዐ ሐዘን መሪር ዲብ ሸርሕ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ከሒሳም መተቅብለትና ዲብ አክባር ካርጅ ቱ እግል ንትዐዴ። ድወል ምውዳቅ ጸሓይ አምን እቅሊም ምውዳቅ ጸሓይ አፍሪቃ እት ልትኬለም መጽእ ክምሰል ሀላ ለሸርሐ ለህለያ ሐብሬ ቃጥየት እግል ልእዘመ ምና ሕኩመት ቡርኪና ፋሶ አትአመረት። እት ለሐልፈ አምዔላት ዲብ ዐስከርያይ መርከዝ ደውለተ ህጁም እርሃብ ክምሰል ጀረ ወናይ አዳም ከሳር ክምሰል ጀረ ለሐበረት ሕኩመት ቡርኪና ፋሶ፣ ድወል ምውዳቅ ጸሓይ ከሳር ናይለ ጀረ ምን ቅያስ ወለዐል እብ ሐሰት ፈስራሁ ክምሰል ህለያ ሸክወት አቀደመት። ሀደፍ ናይላ ምን አማን ለሬማ ኸበር እት እቅሊም ምውዳቅ ጸሓይ አፍሪቃ መናፍዕተን ሰበት ነቅሳ ክምሰልቱ ለሐበረ ረኢስ ቡርኪና ፋሶ እብራሂም ትራኦሬ፣ ለዛህረት አምን እብ እትሓድ ናይላ እቅሊም ሐል እግል ትርከብ ክምሰል ቀድር ህዬ ወድሐ። ማሊ፣ ቡርኪና ፋሶ ወኒጀር እርሃብ እግል ሓረቦት እንደ ቀደመያ ናይ ሕበር ቅወት ዐስከርየት ክምሰል አቄመያ ተቃሪር ለአፍህሞ። ሰልሲተን ለድወል ናይ ካርጅ መትአታታይ ዐስከርየት እንደ ዓረደያ፣ ዲብ አራድያን ፍሩር ለጸንሐ ጄሽ ፈረንሳ ክምሰል አፍገረያሁ ለልትአመር ቱ። ዲብ እቅሊም ምውዳቅ ጸሓይ አፍሪቃ ጃርየት ለህሌት ኢመስኩበት አምን፣ ዲብለ እቅሊም ገብእ ለጸንሐ መትአታታይ ካርጅ ለአትለዩ ክምሰልቱ ምስል ለአድዋር ለቀርቦ መሐልሊን ሲያሰት ሸርሖ። ቻይና እብ በይን ለገብእ በረ ምን ቃኑን ላቱ መንዕ ክምሰል ተዓርዱ ዮም 21 ጁን እብ ድግማን ወድሐት። እለ ለተሐበረ ጃፓን ዲብ ሕዱዳት መአሰሳት ወዲብ አፍራድ ቻይና መንዕ ሐዲስ ክምሰል ቀረረት ሐቆለ ተሐበራቱ። ጃፓን ለመንዕ ለገብአ ዲቦም ጃት እግል ሩስያ ዲብ ሐርብ ዩክሬን ሰዳይት ወዱ ክምሰል ጸንሐውተ ሸክወታ ትቅድመት ዲቦም ለጸንሐት። ለሸክወት ለሰቀት ቻይና ቃኑን እዲና ለከይድ ክምሰልቱ ሐቆለ ሐበረት ረድ ፍዕል ክምሰል ተህይብ ዲቡ ህይ ወደሐት። እብለ የኔ እት ፍንገ ቻይና ወጃፓን ለህሌት ዕላቀት ትጃረት ዲብ ምሽክለት እግል ትትከረ ክምሰል ትቀድር ምን አዜ ልትጌመም። ጃፓን ምስል ሐርብ ዩክሬን እበ ልትጻበጥ ዲብ ቻይና መንዕ ዲብ ወዴ ሰልፍ ክምሰልቱ ተቃሪር ለአፍህሞ። ለደውለት እለ እበ ለትሸብህ ሸክወት ዲብ ሸሪካት ህንድ፣ ካዛኪስታን ወኡዝበኪስታንመ መንዕ ክምሰል ቀረረት ለልትአመር ቱ። ብሪጣንያ ቅወተ ዐስከርየታ እግል ተዓበ ዲብ 2.5 ምእታይት ምን ጅምለት ወጠንያይ እተይ ናይለ ዐድ እግል ትወቅሉ ክምሰልቱ ቀረረት። ሀደፍ ናይለ ሐቆ 5 ሰነት ክምሰል ልተርጀም ለትሸርሐ በርናምጅ ዐስከርያይ መቅደረት ደውለቱ እግል አትረዶት ክምሰልቱ ረኢስ ውዘራእ ሪሺ ሱናክ ሐበራ። ምናተ ለስታት ምን ቃኑን ናይለ ድፋዕ ኖሳ ሕሳባት ለንውቅ ወመዓደይ በሐር ለገብእ ወራታት ዐስከርየት ለቀደመ ክምሰልቱ መሐልሊን ቀይሞም። ለምስዳር አምን ዓለም ዲብ መሻክል ለካሪ ክምሰልቱ ለለሐብሮ ብዝሓም ጀሃት ምን አዜ ለዓሩዱ ክምሰል ህለው ልትሐበር። ድወል ምውዳቅ ጸሓይ መዓደይ ሕዱድ ለወድያው ፊራሮ ዐስከርየት እግል ዓብዮት ወድያው ለህለያ ሐረካት ዐደድ ተጠውር ወዝበ ጽዋር እዲነ ዝያድ ወስኮ ክምሰል ህላቱ ለልትአመር። ከግድም ሐይሳም ወሐይሳት መተቅብለትና፣ እግለ ሰዓት ለልዳለ አኽባር ቀበት ዐድ ወኻርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አኽባር እንደ ቀረብኩ እግል እሳረሕ ምንኩም። ረኢስ ኢሳያስ አፈወርቂ አስክ ረኢስ ጅምሁርየት ግብለት አፍሪቅያ ሴሪል ራማፎዛ ልእከት አሰናይ ነድአ። 10 ጁን አምዕል ሹሀዳ ኤርትርያ ዲብ እቅሊም ዐንሰባ እብ ሐበን ውቅል ትዘከረት። እት እቅሊም ጋሽ በርካ 10 ጁን አምዕል ሹሀዳ ዲብ 16 ሙዴርያት እብ ሐበን ትዘከረት። ቡርኪና ፋሶ ናይ ሐሰት ሐብሬ ድወል ምውዳቅ ጸሓይ እግል ልብጠር ትላኬት። ቻይና ናይ በይን በረ ምን ቃኑን ላቱ መነዕ ክምሰል ተዓርድ እብ ድግማን ሸርሐት። ብሪጣንያ ማል ዐስከርየታ ዲብ 2.5 ምእታይት ክምሰል ተዓብዩ ሐበረት። ደሓን መየው።